سوات زنتل نيركا حلاي سوات خوون اللي سراويت صرف نيركا حلاي سراويت كمسل اللي حزب صرف نيركا تدناغاز حزب كمسل اللي كم باهتا خاخت الشبالل حدا حق سميع نيره سراويت صرف صلا اطراي ኤርትራዊ እንዳበለ ሰራዊት ኤርትራ ጽርፍ ድማ ከዳዕ መንግስት ይሐልፊው አቦቱ ጽንሐካ ግን ሰራዊት ምክንያቱ ሰራዊት ማለት ህዝብ ማለት ሰራዊት ምጽራፍ ድማ ህዝብ ምጽራፍ ሰራዊት ኤርትራ ድማ ሃምበርገር እናበላዕኻ ክጥዕመካ በዓሌት ካስመካ በስርዓት ኩዕየካ በውራጃ ክዝሕለካ በሐድነት ናዓፈርካ ናብ ዝማእማ አካተማ አዝኖ ትእዝዞ ትልኡኮን ናብ ዝባ ናብ ዝብሊሉ الف قلت سقلسو يكونن إرتراو سراويت كزاربنا عندهم دليم خيد ودحاو بولن سوات زنتل نيركا حلاي سوات خوون اللي سراويت صرف نيركا حلاي سراويت كمسل اللي حزب صرف نيركا تدناغاز حزب كمسل اللي كم باهتا خاخت الشبالل حدا حق سميع نيره سراويت صرف صلا اطراي ኤርትራዊ እንዳበለ ሰራዊት ኤርትራ ጽርፍ ድማ ከዳዕ መንግስት ይሐልፊው አቦቱ ጽንሐካ ግን ሰራዊት ምክንያቱ ሰራዊት ማለት ህዝብ ማለት ሰራዊት ምጽራፍ ድማ ህዝብ ምጽራፍ ሰራዊት ኤርትራ ድማ ሃምበርገር እናበላዕኻ ክጥዕመካ በዓሌት ካስመካ በስርዓት ኩዕየካ በውራጃ ክዝሕለካ በሐድነት ናዓፈርካ ናብ ዝማእማ አካተማ አዝኖ ትእዝዞ ትልኡኮን ናብ ዝባ ናብ ዝብሊሉ الف قلت سقلسو يكونن إرتراو سراويت كزاربنا عندهم دليم خيد ودحاو بولن سوات زنتل نيركا حلاي سوات خوون اللي سراويت صرف نيركا حلاي سراويت كمسل اللي حزب صرف نيركا تدناغاز حزب كمسل اللي كم باهتا خاخت الشبالل حدا حق سميع نيره سراويت صرف صلا اطراي ኤርትራዊ እንዳበለ ሰራዊት ኤርትራ ጽርፍ ድማ ከዳዕ መንግስት ይሐልፊው አቦቱ ጽንሐካ ግን ሰራዊት ምክንያቱ ሰራዊት ማለት ህዝብ ማለት ሰራዊት ምጽራፍ ድማ ህዝብ ምጽራፍ ሰራዊት ኤርትራ ድማ ሃምበርገር እናበላዕኻ ክጥዕመካ በዓሌት ካስመካ በስርዓት ኩዕየካ በውራጃ ክዝሕለካ በሐድነት ናዓፈርካ ናብ ዝማእማ አካተማ አዝኖ ትእዝዞ ትልኡኮን ናብ ዝባ ናብ ዝብሊሉ الف قلت سقلسو يكونن إرتراو سراويت كزاربنا عندهم دليم خيد ودحاو بولن سوات زنتل نيركا حلاي سوات خوون اللي سراويت صرف نيركا حلاي سراويت كمسل اللي حزب صرف نيركا تدناغاز حزب كمسل اللي كم باهتا خاخت الشبالل حدا حق سميع نيره سراويت صرف صلا اطراي ኤርትራዊ እንዳበለ ሰራዊት ኤርትራ ጽርፍ ድማ ከዳዕ መንግስት ይሐልፊው አቦቱ ጽንሐካ ግን ሰራዊት ምክንያቱ ሰራዊት ማለት ህዝብ ማለት ሰራዊት ምጽራፍ ድማ ህዝብ ምጽራፍ ሰራዊት ኤርትራ ድማ ሃምበርገር እናበላዕኻ ክጥዕመካ በዓሌት ካስመካ በስርዓት ኩዕየካ በውራጃ ክዝሕለካ በሐድነት ናዓፈርካ ናብ ዝማእማ አካተማ አዝኖ ትእዝዞ ትልኡኮን ናብ ዝባ ናብ ዝብሊሉ الف قلت سقلسو يكونن إرتراو سراويت كزاربنا عندهم دليم خيد ودحاو بولن سوات زنتل نيركا حلاي سوات خوون اللي سراويت صرف نيركا حلاي سراويت كمسل اللي حزب صرف نيركا تدناغاز حزب كمسل اللي كم باهتا خاخت الشبالل حدا حق سميع نيره سراويت صرف صلا اطراي ኤርትራዊ እንዳበለ ሰራዊት ኤርትራ ጽርፍ ድማ ከዳዕ መንግስት ይሐልፊው አቦቱ ጽንሐካ ግን ሰራዊት ምክንያቱ ሰራዊት ማለት ህዝብ ማለት ሰራዊት ምጽራፍ ድማ ህዝብ ምጽራፍ ሰራዊት ኤርትራ ድማ ሃምበርገር እናበላዕኻ ክጥዕመካ በዓሌት ካስመካ በስርዓት ኩዕየካ በውራጃ ክዝሕለካ በሐድነት ናዓፈርካ ናብ ዝማእማ አካተማ አዝኖ ትእዝዞ ትልኡኮን ናብ ዝባ ናብ ዝብሊሉ الف قلت سقلسو يكونن إرتراو سراويت كزاربنا عندهم دليم خيد ودحاو بولن سوات زنتل نيركا حلاي سوات خوون اللي سراويت صرف نيركا حلاي سراويت كمسل اللي حزب صرف نيركا تدناغاز حزب كمسل اللي
كم باهتاخا ختشبالل حدا حق سميع نيره سراويت تصرف صلاة طراي ኤርትራዊ እንዳበለ ሰራዊት ኤርትራ تصرف ድማ ከዳዕ ጥራይ መንግስት ይሐልፊው አቦቱ ዝጸንሐካ ግን ሰራዊት እዩ ምክንያቱ ሰራዊት ማለት ህዝብ ማለት ሰራዊት ምጽራፍ ድማ ህዝብ ምጽራፍ ሰራዊት ኤርትራ ድማ ሃምበርገር እናበላዕኻ ክጥዕመካ በዓሌት ክሐስመካ በስርዓት ክውዕየካ በውራጃ ክዝሕለካ በሓድነት ናዓፈርካ ናብ ዝማእማእካ ተማእዝኖ ትእዝዞ ትልእኮን ናብ ዝባ ናብ ዝብሊሉ እልፍ ግለት ዝቕልሶ ይኮነን ኤርትራዊ ሰራዊት ከዛርቡና እንዲዮም ደልዮም ንኸይድ ወዲ ሓወቦለን ስዋኣት ዝንጥል ኔርካ ሓላይ ስዋኣት ክኽወነለይ ሰራዊት ጽርፍ ኔርካ ሓላይ ሰራዊት ክምሰለለይ ህዝቢ ጽርፍ ኔርካ ተደናጋጽ ህዝቢ ክምሰለለይ ከም ባህታኻ ክትሸባለል ሓደ ሓቂ ሰሚዐ ነይረ ሰራዊት ጽርፍ ጸላእ ጥራይ ኤርትራዊ እንዳበለ ሰራዊት ኤርትራ ዝጸርፍ ድማ ከዳዕ ጥራይ መንግስት ይሐልፊው አቦቱ ዝጸንሐካ ግን ሰራዊት እዩ ምክንያቱ ሰራዊት ማለት ህዝብ ማለት ሰራዊት ምጽራፍ ድማ ህዝብ ምጽራፍ ሰራዊት ኤርትራ ድማ ሃምበርገር እናበላዕኻ ክጥዕመካ በዓሌት ክሐስመካ በስርዓት ክውዕየካ በውራጃ ክዝሕለካ በሓድነት ናዓፈርካ ናብ ዝማእማእካ ተማእዝኖ ትእዝዞ ትልእኮን ናብ ዝባ ናብ ዝብሊሉ እልፍ ግለት ዝቕልሶ ይኮነን ኤርትራዊ ሰራዊት ከዛርቡና እንዲዮም ደልዮም ንኸይድ ወዲ ሓወቦለን ስዋኣት ዝንጥል ኔርካ ሓላይ ስዋኣት ክኽወነለይ ሰራዊት ጽርፍ ኔርካ ሓላይ ሰራዊት ክምሰለለይ ህዝቢ ጽርፍ ኔርካ ተደናጋጽ ህዝቢ ክምሰለለይ ከም ባህታኻ ክትሸባለል ሓደ ሓቂ ሰሚዐ ነይረ ሰራዊት ጽርፍ ጸላእ ጥራይ ኤርትራዊ እንዳበለ ሰራዊት ኤርትራ ዝጸርፍ ድማ ከዳዕ ጥራይ መንግስት ይሐልፊው አቦቱ ዝጸንሐካ ግን ሰራዊት እዩ ምክንያቱ ሰራዊት ማለት ህዝብ ማለት ሰራዊት ምጽራፍ ድማ ህዝብ ምጽራፍ ሰራዊት ኤርትራ ድማ ሃምበርገር እናበላዕኻ ክጥዕመካ በዓሌት ክሐስመካ በስርዓት ክውዕየካ በውራጃ ክዝሕለካ በሓድነት ናዓፈርካ ናብ ዝማእማእካ ተማእዝኖ ትእዝዞ ትልእኮን ናብ ዝባ ናብ ዝብሊሉ እልፍ ግለት ዝቕልሶ ይኮነን ኤርትራዊ ሰራዊት ከዛርቡና እንዲዮም ደልዮም ንኸይድ ወዲ ሓወቦ